ବାହାରିକି ପରିବା କରିବାକୁ କ'ଣ ପରିବା ହେଇଛି କାକୁଡ଼ି ଆଗ କାକୁଡ଼ି ଷ୍ଟାର୍ଟ କରିବା କାକୁଡ଼ି ନିଆଳିସି ଦେଖା ଚାଙ୍ଗୁଡ଼ି ଦେଖିବା ଆଜି କେତେଟା କାକୁଡ଼ି ବାହାରିଛି ବେଶୀ ଦେଖା ଚାଙ୍ଗୁଡ଼ି ଗୋଟେ ପଛପଟେ ଦାଦା ହେଇଛି এইটা ଗୋଟେ ହେଇଛି এইটা ହେଇଯିବ କାକୁଡ଼ି এইটা ହେଇଯିବ ଆଜି ଫାଷ୍ଟ କିନା ଗୋଟେ ଫୁଲ ହେଇଛି এইটা ଗୋଟେ ହେଇଛି ଆଜି ଏତିକି କାକୁଡ଼ି ବାହାରିଲା ଗୋଟେ ଫୁଲଟେ ହେଇଛି ଫୁଲଟା ରିସି ଧଇଲୁ ତୁ ରିସି ଧର ମାଆକୁ ଦେବୁ ଠାକୁର ଟିକେ ଫୁଲଟା ଫୁଲଟା ଧର ଆଜି ତୋଳିକି ଠାକୁର ଟିକେ ଫାଷ୍ଟ କିନା ମାଆକୁ ଦେବୁ ଏଇଟା ଏଥିରେ ଚାଙ୍ଗୁଡ଼ିରେ ଥୋନି ହଁ ନବା ବାଇଗଣଟେ ଫାଷ୍ଟ କିନା ଆଜି ନବା ଆଜି ଫାଷ୍ଟ ବାଇଗଣ ଆଜି ଫାଷ୍ଟ ବାଇଗଣ ଦାଦାଙ୍କ କହିଲେ ଦାଦା ଭେଣ୍ଡି ତୋଳିଦେବେ ଦାଦା ଭେଣ୍ଡି ତୋଳିଦେବ ହାତ କୁଣ୍ଡେଇ ହବ ତ ମୁଁ ତୋଳି ପାରିବିନି ଆଜି ଫାଷ୍ଟ କିନା ଯୋଡ଼େ ବାଇଗଣ କୁଣ୍ଡିଟା ଛିଡ଼ିଗଲା ये झियो स्कूल में आइला चलो तक देखिए चलो झियो स्कूल में आइला ऐसा झियो स्कूल गाड़ी आसला आसो देखिए आसो झियो को टाटा कर दौड़ के टाटा परिया नहीं कि आज बैगन 3टा बाहरला काकुड़ी 9टा बाहरला काकुड़ी 9टा बैगन 3टा आ भेंडी आस देखिया आ गोटे फुलाटे भी बाहरिछि आस भेंडी देखिया इगराला कितना भेंडी वाला आज हमर फास्ट थाने आज फास्ट भेंडी का बैगण आउ देखे दादा दिल आग आज एतिकी भेंडी बाहरला 5टा भेंडी 5टा भेंडी बाहरला फुलटा नहीं माक दे दे फुलटा गोटे फास्ट फुल बाहरला ମୁଁ ତୋଳି ପାରିବିନି କଣ ଚୁପା ୟୁଟ୍ୟୁବ ଚ୍ୟାନେଲ ଚାଲିଛି ଜଣେ ଦାଦା ଆସୁଛନ୍ତି ଠିଆ ହେଇଛନ୍ତି ଆମ ଭିଡ଼ିଓକୁ ଟିକେ लाइक शेयर सब्सक्राइब करा जमा भी भूलिबेनी ऋषि जा फुलटा दे दिके माँ को आहुरी भेंडी बाहरला आज बहुत भेंडी बाहरला 10टा खंडे 15टा खंडे ना बैगन तोलिली Thank you.